ເປັນນັກປະຕິບັດ ແຕ່ວ່າບໍ່ມີປັນຍາຮັກສາຈິດຮັກສາໃຈ ເຮັດໃຫ້ຈິດໃຈເຮົາຂູດມົວ ເຮົາກະຊິບໍ່ຫຼຸດພົ້ນ. ຖ້າເກີດເຮົາເປັນນັກພາວະນາທີ່ແທ້ຈິງ ເຮົາຕ້ອງມີປັນຍາຮັກສາຈິດຮັກສາໃຈຕົວເອງໃຫ້ຂາວສະອາດ ເພາະວ່າສະຕິມີຜູ້ຮູ້ກັບຜູ້ຖືກຮູ້ເທົ່ານັ້ນ. ເຮົາຕ້ອງຮູ້ວ່າມັນປຸງແຕ່ງຫຍັງ ວ່າມັນຄິດຫຍັງ. ເວລາຄວາມຄິດນີ້ມັນເຂົ້າມາລົວໆນີ້ ຖ້າເຮົາບໍ່ມີສະຕິນີ້ ເຮົາຈະບໍ່ມີເບກ ຄຸມມັນບໍ່ຢູ່ເລີຍ. ເພາະວ່າຄວາມຄິດນີ້ມັນເປັນພະຍາມານ ມັນຄິດຮ້າຍນີ້ ມັນຊວນເປັນວິປະຫຼາດໄດ້ ຄວາມຄິດໂຕນີ້. ຖ້າເກີດວ່າເຮົາບໍ່ມີປັນຍາຮັກສາຈິດຮັກສາໃຈຕົວເອງໃຫ້ຫຼຸດພົ້ນຈາກຄວາມຄິດ ເຮົາບໍ່ແມ່ນນັກພາວະນາ. ພາວະນາທີ່ແທ້ຈິງ ເຮົາຕ້ອງມີປັນຍາຮັກສາຕົນໃຫ້ພົ້ນຈາກຄວາມຄິດ.